ອະໄລນະ? ນາຍຕ້າຝາກມາໃຫ້ 1,000 ບາດ ແລ້ວກໍໂຈ້ ໂຈ້ໃຫ້ທຸກວັນ ຄ່າແຮງຂັ້ນຕ່ຳວັນລະ 370. ມັນຊິໄດ້ມາອີກບໍ່ຍາຍເອີຍ? ພວກຂ້ອຍກໍຍາກຄືກັນ ລູກເຕົ້າກໍມາຊ່ວຍຝາກ. ເປັນສຸກ ເປັນຕຸ່ມລູກຕຸ່ມຫຼານ ອ້າຍນ້ອງກະອາໄສພີ່ລ້ຽງຫຼານ ຈັ່ງໃດມາ ມາຫຼາ ວ່າແຕ່ສຽງລູກຫຼານກະຊ່າງ ຢ່າໄປຖືສົມຖືສາມັນ ວ່າແລ້ວກະຢ່າໄປຖືສາມັນ ເດັກນ້ອຍຄືມັນບໍ່ຮູ້ຫຍັງ ຫາມັນແກ່ຫາມັນກະເວົ້າໄປ. ໂອ້ ແຕ່ເວລາເຈົ້າຂອງກະຍັງຮ້າຍຄືກັນເນາະ ເຈົ້າຂອງກະຮ້າຍເປັນທຳມະດາຫຼາຍໆ. ມັນຖ້າບໍ່ ຖ້າບໍ່ ຈັກຄົນ ມີຫົວໃຈທຸກຄົນ. ຢ່າຖືສາມັນ ລູກເຕົ້າຄົນໃດຄົນ ອີ່ແມ່ກະໃຫ້ຊ່ວງໃຫ້ເຊົາ ໄດ້ແລ່ນກຸນໆແຂ່ງກັນກັບລູກກັບຫຼານເດີ. ສາທຸ ອີໃຫຍ່ ອີໃຫຍ່ ດີໃຈໃຫຍ່ເອີຍ ທີ່ນີ້ ໃຫຍ່ ລູກຫຼານກໍຈະມາແຊວໆ ແຕ່ຫຼາຍທີ່ຫຍັງ ມານັ່ງມີຈອຍ ນັ່ງເກົ້າອີ້ແລ້ວ ບໍ່ນັ່ງຂຶ້ນຫັ້ນນະ ສະເໝີພາບ.